ଆଜି ଆମେ ଶିଖିବା ରୁଟ୍ ଭିତରେ 0.6 କିମ୍ବା 0.5 କିମ୍ବା 0.8 କିଛି ବି ଥିବ, ହେଲେ ଆମେ ତାକୁ କେମିତି ବାହାର କରବା, ହେଲା। ଏମିତି କ୍ୱେଶ୍ଚନ୍ କିଛି ବି ଏକ୍ଜାମରେ ପଚାରି ପାରେ। ହେଲେ ଦେଖ, ଆମେ ସାଧାରଣ ହିସାବରେ ବୁଝିବା, ହେଲା, ଗୋଟେ ଗୋଟେ କରିକି। ଏମିତି ଦେଇଥିବାରୁ ଆମେ ତାକୁ କେମିତି ଲେଖିବା? 0.6 ବାଇ 100। 100 କାହିଁକି ଲେଖିଲି କି ଏଇଠି ଗୋଟେ ଜିରୋ ଅଛି, ମାନେ ଏଇଠି ବି ଗୋଟେ ଜିରୋ ଦେବାର ପଡ଼ିବ, ଦେଲି। ହେଲେ ଏଇ ଜିରୋ ତାରପରେ ଏଇ ଜିରୋ କଟିଯିବ, ଆମର କେତେ ବଞ୍ଚିବ? 60 ବାଇ 10 ରୁଟ୍, ଏତିକି ବଞ୍ଚିଲା। ହେଲେ ଏଇ 10କୁ ପୁରା ଭୁଲି ଯାଅ, ହେଲା, ଏଇ 10କୁ ପୁରା ଭୁଲି ଯାଅ। ଭୁଲି ଯାଅ, ଭୁଲି ଯାଅ କହିଲେ ପୁରା ନାଇଁ ଭୁଲ, ଏଇଟା ଟିକେ ଡେରି ପାଇଁ ଭୁଲି ଯାଅ। ଖାଲି ଏବେ ୟାର କାମ ଖାଲି ଚଲବ ରୁଟ୍ 60ର, ହେଲା। ହେଲେ ରୁଟ୍ 60 ହେଲେ ଆମକୁ ତାକୁ ଆମେ କେମିତି ବାହାର କରବା ସେଇଟା ବୋଲିକି ଦେଖ। ଆମେ ତାକୁ କେମିତି ବାହାର, ରୁଟ୍ 60କୁ ଆମେ କେମିତି ବାହାର କରବା, ହେଲା। ହେଲେ ମନେ କରାଯାଉ 7 7 49, ଏଇଟା ବହୁତ ଗ୍ୟାପ୍ ହେଇଯାଉଛି। ହେଲେ 8 ଅଷ୍ଟା 64, 8 ଅଷ୍ଟା 64 ମାଇନସ୍ 4 ହେଲା। ହେଲେ 4ରୁ, ମାନେ 64ରୁ 4 ଯିବ, ହେଲେ ଆମର କେତେ ବଞ୍ଚିବ? 60 ବଞ୍ଚିବ ନା? ବଞ୍ଚିବ। ହେଲେ ଦେଖ, 64 କାହାର ସ୍କୋୟାର ଅଟେ? 64 ଆମେ ଜାଣିଛୁ 8ର ସ୍କୋୟାର ଅଟେ, ମାଇନସ୍ 4। ହେଲେ 8ର ଡବଲ କେତେ ଅଛି? 16। 16 ଅଛି ନା? ହେଲେ 4 କି 4, 4 ଚକୁ 16, କେତେ ବଞ୍ଚିଲା? 8 ମାଇନସ୍ 1 ବାଇ 4 ବଞ୍ଚିଲା। ହେଲେ ଏଠି ଏଇଟା ଦେଖ, ଏଇଠି ଭଲ ଦେଖ, ମାନେ ଏଠି ବାଇ ଅଛି ନା, ହେଲେ 8 ତଳେ ନାହିଁ, କିଛି ନାହିଁ। ହେଲେ ଏଠି ଭାବି ଦିଅ ଏଠି 1 ଅଛି। ହେଲେ 8କୁ ୟାର ସାଙ୍ଗରେ, 1କୁ ୟାର ସାଙ୍ଗରେ, ହେଲେ 8 ଚଉକୁ କେତେ? 32, ମାଇନସ୍କୁ ମାଇନସ୍, 1 1 1 ବାଇ, ୟାକୁ ୟାର ସାଙ୍ଗରେ ଇଣ୍ଟୁ କରବା, 1 ଚଉକୁ 4। ଏଇଟା ୟାର ସାଙ୍ଗରେ, ଏଇଟା ୟାର ସାଙ୍ଗରେ, ତାରପରେ ବାଇ ଅଛି ନା, ଏଠି ବାଇ ଅଛି ମାନେ ବାଇ ଦେଲେ, ତାରପରେ ୟାକୁ ଆଉ ୟାକୁ ଇଣ୍ଟୁ କରିଦେବା, ହେଲେ 1 ଚଉକୁ କେତେ? 4। ହେଲେ କେତେ? 31 ବାଇ 4। ହେଲେ ଏବେ ଭଲ ଦେଖ, ଏବେ ଆମେ 31କୁ 4 ସାଙ୍ଗରେ ହରଣ କରବା, ହେଲା। 31କୁ 4 ସାଙ୍ଗରେ ହରଣ କରବା, କେମିତି କରବା? 31 ହରଣ 4, ମାନେ ଗୋଟେ ନେଲେ ତ 4 ବଡ଼ ହେଇଯାଉଛି, ତିନିଟା ଛୋଟ ହେଇଯାଉଛି। ହେଲେ ଆମକୁ ଦୁଇଟା ନେବାକୁ ପଡ଼ିବ। 4 ସତା 28, ହେଲେ 11ରୁ 8 ଯିବ କେତେ? 3.0। ହେଲେ ୟାକୁ ଆମକୁ ପୁରା କାଟବାର ଅଛି ନା, ହେଲେ 4 ସତା 28, ହେଲେ କେତେ? 10, ଏଠି 1 ଆସିଲା 10, 10ରୁ 8 ଯିବ 2, ଆଉ ପଏଣ୍ଟ ଅଛି ମାନେ ଜିରୋ କଟିନି ନା, 4 ପଞ୍ଚା 20, ପୁରା କଟିଲା। ହେଲେ କେତେ ଆସିଲା? 7.75 ଆସିଲା। ହେଲେ ମୁଁ କ'ଣ କହିଥିଲି? 10କୁ ଭୁଲି ଯାଅ। ଭୁଲି ଯାଅ ମାନେ ପୁରା ନାଇଁ ଭୁଲି ଯାଅ, ଏଇଟା ମନେ ତ ଅଛି ନା କ'ଣ, ମାନେ କେନ୍ଟା ଆମେ ଭୁଲିଛୁ 10ଟା। ହେଲେ ଏଇ 10ଟା ଆମକୁ ଏଇଠି କାମ ଆସିବ, 10 ଆସିଲା। ହେଲେ ୟାକୁ ଆମେ ହରଣ କରବା, କେମିତି କରବା ଦେଖ, ଭଲକି ଦେଖ କେମିତି, ମାନେ ପଏଣ୍ଟ ଥିବ ହେଲେ ଆମେ ତାକୁ କେମିତି ହରଣ କରବା ସେଟା ଭଲକି ଦେଖ, ହେଲା। 7.75 ହରଣ 10। ପଏଣ୍ଟ ଅଛି ମାନେ ଗୋଟେ ସଂଖ୍ୟାକୁ ନେବା, ଏ 7କୁ, 10 0 0, 7 ଏଇଠି ଆସିଲା, ଏ ପଏଣ୍ଟ ଏଇଠି ଆସିଲା, ମାନେ 7 ଏଇଠି ଓହ୍ଲେଇକି ଆସିଲା। ହେଲେ 10 ସତା 70, ହେଲେ 7, 5 ଆସିଲା ଏଠି। ହେଲେ 10 ସତା 70, ଏଠି 5, 10 ପଞ୍ଚା, ମାନେ ପଏଣ୍ଟ ଅଛି ନା, ହେଲେ ଏଠି ଜିରୋ ଆସିବ। 10 ପଞ୍ଚା 50, କେତେ ଆସିଲା? 0.775। ଏଇଟା ହେଇଗଲା ଆନ୍ସର। କ'ଣ ହେଲା? ଏଇଟା ହେଇଗଲା ଆନ୍ସର। ମାନେ ମୁଁ ଦେଖ, ଗୋଟେ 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 ଲାଇନ୍ ବାଇ ଲାଇନ୍ କରିକି ବୁଝେଇଛି, ତମେ ଭଲକି ବୁଝିପାରି ଦେଇଥିବ, ହେଲା। ଭିଡ଼ିଓ ଭଲ ଲାଗିଲା ତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଏ ମୋର ଥାର୍ଡ଼ ଭିଡ଼ିଓ ଅଟେ, ହେଲା।